སྐུ་གཟུགས་བཟང་པོ་ལགས། ལེགས་ཤོམ་འདུག་ཅི། གནམ་མེད་ས་མེད་ཧྲབ་ས་རི་རི་སྦེ་བྱོན་ཏེ་ལགས། ག་བྱོནམ་ལགས། ད་ག་ཏེ་འགྱོ་བ་ཏེ། ད་རེས་སྐབས་ཅིག་ཁར་རུང་ང་བཅས་ར་གི་འབྲུག་པའི་གློག་བརྙན་གསརཔ་ཅིག་མར་གླུ་གར་ཐེ་ཊར་ནང་ལུ་སྟོན་ནི་མས་པ་ཏེ། མཎྜལ་ལས་ཀ་ཟེར་མི་འདི། ཨ་ནི་གློག་བརྙན་འདི་ལྟ་ནི་གི་དོན་ལུ་སྲང་ལང་སྟེ་སྦེ་འགྱོ་ཡི་ག་ཨིན། གློག་བརྙན་འདི་དུས་ཚོད་སྟོན་མི་ཚེ་ར་མ་གཏོགས་འདྲཝ་ཅིག་འབད་བ་ཅིན་ང་འདི་མ་པ་ལས་ར་མ་ཆགས་པས་ས། ཨ་ནི་གིས་འགྱོ་བའི་ག་ཨིན་ཏེ། ད་ལེགས་སྦེ་འབད་བ་ཅིན་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་དང་སྲང་ལང་སི་སི་གི་ལོ་རྒྱུས་ཅིག་མས། ད་ལེགས་སྦེ་གནམ་མེད་ས་མེད་སྲང་ལང་སྟེ་འདུག་སྨོ་ལགས། གློག་བརྙན་འདི་ལུ་ང་བཅས་ར་འབྲུག་པའི་མི་འདི་ཚུ་གིས་རྒྱབ་སྐྱོར་ཟེར་མི་འདི་ག་ཅི་མཛད་དགོཔ་སྨོ་ཟེར་བ་ཅིན་ཨ་ནི་མར་གློག་བརྙན་གཟིགས་པ་ལུ་བྱོན་དགོ་པས་ས་ལགས། ཨ་ནི་བྱོནམ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་པའི་གི་གློག་བརྙན་ཚོགས་པ་གི་གློག་བརྙན་བཟོ་མི་འདི་ཚུ་གི་ཁ་ཐུག་ལས་ཏེ་ལོ་གཅིག་བ་གཅིག་གློག་བརྙན་འདི་ཚུ་སྤུས་ཚད་ཡོདཔ་སྦེ་བཟོ་ཚུགས་པས། ཨ་ནི་འབད་ནི་འདི་གིས་ང་བཟུམ་སྦེ་ག་ར་བྱོན་གནང་འོང་མནོ་བའི་རེ་བ་ཡོད་པས་ཏེ་ད། ནཱ་བུ་ཚུ་གིས་གློག་བརྙན་འདི་གཟིགས་པར་བྱོན་གནང་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་འབྲུག་པའི་གློག་བརྙན་འདི་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་ག་ར་གིས་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ལགས་སོ་ལགས། ཐ་ན་ལེགས་སྦེ་དགོནམ་རྡོ་རྗེ་ར་མཎྜལ་ལས་ཀ་ཟེར་མི་གློག་བརྙན་ལྟ་ནི་གི་དོན་ལུ་ཨེམ་ཅིག་སྲང་ལང་སྟེ་འདུག་ལགས། ཏེ་ང་བཅས་འདི་ག་ཅི་འབད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ཏ་རིག་21འདི་སེམས་ཁ་ལས་ཡལ་མ་སོང་མས་ལགས། ཡ། ཁྱེད་སྦོམ་ཆ་ཁྱབ།